ହରି ହେ ଜୟ ବନମାଳୀ ବ୍ରଜ ସୁନ୍ଦର, ଆର୍ ଗୋବିନ୍ଦ ଗୋପାଳ ଶ୍ରୀ ବଂଶୀଧର। ହରି ହେ ଜୟ ବନମାଳୀ ବ୍ରଜ ସୁନ୍ଦର, ଆର୍ ଗୋବିନ୍ଦ ଗୋପାଳ ଶ୍ରୀ ବଂଶୀଧର। ଆର୍ ବାମ କରେ ଗିରି ଟେକିଲା ଧରି, ପ୍ରଭୁ ବାମ କରେ ଗିରି ଟେକିଲା ଧରି। କଂସ ଈରିଷେ କାଳୀ ଦଳକ, କଂସ ଅଷ୍ଟମଲ୍ଲ ହସ୍ତେ ନାଶକ। କଳ୍ପ ଯୋଗୀଙ୍କ ହୃଦୟ ଗ୍ରାହକ, କରନ୍ତି ଚିନ୍ତା ଅନେକ। ଶ୍ରୀ ମୋର କାମିନୀ ରାଧିକା ସଙ୍ଗ ପାଇଁ ଏକା ନାରାୟଣ ନାରାୟଣ। ମତେ କାମ କଲାଣି କଣ୍ଟକ ନାରାୟଣ ହୋ। ବାବୁରେ ତାରାମଣି, ଆମର ରାଧାମାଇ ଆସିଥିଲେ। ତାଙ୍କର ନାଁ ଗାଁ କହିକିରି ଯାଇଛନ୍। ଆମେ ତ ଆମର ନାଁ ଗାଁ ହେଲେ ପଦେ କହେମା, ପଦେ କହେମା, ସନ୍ଧ୍ୟା ତ ବିତି ଗଲା ନା। ବାବୁରେ, ଏମିତ ଭକ୍ତର ମନ, ଏମିତ ଭକ୍ତର ଧନ, ଏମିତ ଭକ୍ତର ଜୀବନ। ବାବୁରେ, ଏମିତ ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବନ। ଏ ଭକତ ମୋର ପିତା, ଭକତ ମୋର ମାତା, ଭକତ ମୋର ପିତା, ଭକତ ମୋର ମାତା। ମୁଇଁ ସେ ଭକତ ଭାବେ ବନ୍ଧନ, ମୁଇଁ ତ ଭକତ ଭାବେ ବନ୍ଧନ। ମୁଇଁ ତ ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବନ। ମୁଇଁ ତ ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବନ। ବାବରେ, ଆରେ ତପ୍ତ ତୈଳ ଭାଣ୍ଡେ ପ୍ରହ୍ଲାଦକୁ ସେ ମାରିବି ବୋଲି ଭାବିଲା, ହିରଣ୍ୟ ମାରିବି ବୋଲି ଭାବିଲା। ଏମିତ ତୈଳ ରୂପ ଧରି ସେ ଭାଣ୍ଡେ ପଶିଲି ଯେ ଭକ୍ତ ମୋର ଖେଳୁଥିଲା। ଏମିତ ତୈଳ ରୂପ ଧରି ସେ ଭାଣ୍ଡେ ପଶିଲି ଯେ ଭକ୍ତ ମୋର ଖେଳୁଥିଲା। ଏ ଭକତର ଟେକ ରଖିବାକୁ ଦେଖ, ଭକତର ଟେକ ରଖିବାକୁ ଦେଖ। ମୁଇଁ ସେ ଖମ୍ବରୁ ହେଲି ଜନମ, ମୁଇଁ ତ ଖମ୍ବରୁ ହେଲି ଜନମ। ମୁଇଁ ତ ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବନ। ମୁଇଁ ତ ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବନ। ହେ ଦିନେ ନନ୍ଦ ସୁତ କଦମ୍ବର ମୂଳେ ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ହେ ଦିନେ ନନ୍ଦ ସୁତ କଦମ୍ବର ମୂଳେ ସେ ମୋର ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ଆର୍ ଦହିଲା ଅନଙ୍ଗ ନେହେଲା ସହି। ବାବୁରେ, ଦହିଲା ଅନଙ୍ଗ ନେହେଲା ସହି। ଆର୍ କି ଉପାୟ ଏବେ କରିବି ମୁହିଁ ଯେ କାହାକୁ କହିବି ଯାଇ। ମୋର ତ କେ ହୋଇବ ସଖା ଆଣିବ ରାଧିକା ନାରାୟଣ ନାରାୟଣ। ଆଜି କିପରି ପାଇବି ରାୟ, ଆଜି କିପରି ପାଇବି ରାୟ ନାରାୟଣ ହୋ। ବାବୁରେ, ଦିନେ ନନ୍ଦ ସୁତ କଦମ୍ବ ମୂଳେ ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ମୋର କାମ କାଣା ଜାଣିଛୁ ରେ ବାବୁରେ? ମୋର କାମ ହେଲା ସକାଲ ପାଇଲେ ମୁଇଁ ଗାଦାମୁରୁ ଚରି ଯାଏସି। ହେଁ? ଆଜି ବି ହେନ୍ତା ଯମୁନାକେ ବାବୁରେ, ଗୋରୁ ଗାଦାମୁରୁ ଚରି ଗଲା ବେଲକେ ଏନ୍ତା ବତରା କାଣା ହେଇଛେ? ମୋର ସୁନ୍ଦରୀ ମୁହିଁ, ସେ ମୋର ନଥ ପିନ୍ଧି, ସେ ମୋର ରାଧା ମାଇକେ ମୁଇଁ ଆଜି ଦେଖି ଦେଇଛେଁ ରେ ବାବୁ। ହେତ୍କି ବେଲୁ ମୋର ମନଟା ଠିକ୍ ନାଇଁ ନା। ତାହେଲେ ଆଜି କେନ୍ତା କର୍ମା, ମୋର ରାଧା ମାଇ କେନ୍ତା କଲେ ପାଇ ପାରମା? ହଁ, ହଁ। ହଁ, ହଁ। ଆମର ଦ୍ୱାରା ନା ହଏ ରେ ବାବୁ। ହେବା? ଆମର ସେ ଦୂତୀର ଦ୍ୱାରା ହେବା? ଆମର ରେଢ଼ାଖୋଲିଆନ ଦୂତୀର ଦ୍ୱାରା ହେବା? ହଁ। ହେମାନେ ଆସଲେ ମୋର୍ ରାଧା ମାଇକେ ଆନି ଦେଇ ପାରବେ ତ? ହେନ୍ତା କେଁ? ତାହେଲେ ଦୂତୀକେ ଟିକେ ଡାକବାକେ ପଡବା। ବାବୁରେ।